አማረ፣ አጨብጭቡ እንጂ። ክብረ ቅዱሳን አማረ፣ ዘርም ይሁን ዘንድ በሐና ላይ ከበረ በለው። ዘር ይሁን ዘንድ በሐና ላይ ከበረ። ብርቱካኑን ገዝተው ከመግደላዊት ቅድስት መጫወት ጀመሩ እነ ሐና ልዕልት ነው። መጫወት ጀመሩ እነ ሐና ልዕልት። ብርቱካንን ገዝተው ከመግደላዊት ቅድስት መጫወት ጀመሩ እነ ሐና ልዕልት ነው። እነ ሐና ልዕልት ምስለ ሊቃውንት አዋልድ፣ አዋልድ ምስለ ሊቃውንት መዝሙረ ዘመራ። አዋልድ መዝሙረ ዘመራ ወጥተዋልና ክብር ሴቶቹ። ታቦተ ሚካኤል ሙሽራ ነው። ወጥተዋልና በክብር ታቦተ ሚካኤል ሙሽራ። አዋልደ ሐና ልዕልት፣ አዋልደ ሐና ልዕልት በብሂለ ብሂል ዘመራ። አዋልደ ሐና ልዕልት በብሂለ ብሂል ዘመራ። በውስተ ከኒሳ አሐቲ ክብረ ቅዱሳን ይእቲ፣ ክብረ ቅዱሳን ይእቲ። ግሩም ሙዳይ ሆነ በዜማ ይባል። ክብረ ቅዱሳን ይእቲ፣ ክብረ ቅዱሳን ይእቲ። አዋልደ ሐና ልዕልት በብሂለ ብሂል ዘመራ በውስተ ከኒሳ አሐቲ ክብረ ቅዱሳን ይእቲ፣ ክብረ ቅዱሳን ይእቲ። ግሩም ወተክሊል ወሥርዓተ ተክሊል ግሩም ክብረ ቅዱሳን ይእቲ፣ ክብረ ቅዱሳን ይእቲ። ይትባረክ እግዚአብሔር አምላከ አበዊነ ስቡሕ ውእቱ ወልዱ ለዓለም። ክብረ ቅዱሳን እምዓለመ አዳም ወሔዋን ኢይረክበከ እንከ ድኅረዝ ሕማመ ሥጋ ወነፍስ። ለከ ቅብአ ሜሮን እስመ ቅብአተከ እስከ እግር ወርእስ ነው። ቅብአ ሜሮን እስመ ቅብአተከ እስከ እግር ወርእስ። ሐና ልዕልት፣ ሐና መርዓት፣ ሐና መርዓት ዘበመንፈስ ቅዱስ ቅዱስ፣ ዘበመንፈስ ቅዱስ ቅዱስ። ወሕይወተ ዚአከ ይትሔደስ እምዕለት ዕለት ወኵሉ ቅዱስ እስመ ዛቲ መድኃኒት ወፈውስ። እስመ ዛቲ መድኃኒት ወፈውስ። ሐና መርዓት፣ መርዓተ ኵሉ ትቤ በቃል፣ ትቤ በቃል በመጽሐፈ ሥርዓት ዘሠርዐ በማስያስ ክብረ ቅዱሳን ልቡናየ ጸንዐ። በማስያስ ክብረ ቅዱሳን ልቡናየ ጸንዐ ወሥርዓተ ተክሊል ቀርንየ፣ ወሥርዓተ ተክሊል ቀርንየ እምድኅረ ጸንዐ፣ እምድኅረ ሠርዐ ወጸንዐ ልቡናየ፣ ልቡናየ፣ በማትያስ ክብረ ቅዱሳን ልቡናየ ጸንዐ። ፍታሕ ሊተ እግዚኦ ወተበቀል በቀልየ። ሥርዓተ ተክሊል እግዚእ ክብረ መፍቀሬ ንጽሕና። ሥርዓተ ተክሊል እግዚእ መፍቀሬ ንጽሕና። በዘጊዜ ተዋሕዶ ዘበጉቡአ ይትነሣእ፣ ዘበጉቡአ ይትነሣእ እምነ ተገፍዖ፣ እምነ ተገፍዖ ምድራዊ በሐና ልዕልት ክብረ ቅዱሳን ዜናዊ ናዝራዊ። እሱ ነው። በትፍሥሕት ወበሐሤት፣ በትፍሥሕት ወበሐሤት እምግብፅ እስመ ይጼውዖ አቡሁ ራማዊ ነው። እምግብፅ እስመ ይጼውዖ አቡሁ ራማዊ ለክብረ ቅዱሳን ቅዱሳን በከመ ይቤ ዖዝያን ሥርዓተ ተክሊል ሥርዓተ መርዓ ናዝራዊ። ሐናሂ ትቤለከ፣ ሐናሂ መርዓተ ኵሉ ዘክብረ ቅዱሳን ሀላዊ፣ ክብረ ቅዱሳን ኀረየኪ፣ ክብረ ቅዱሳን ከመ ትትልዊ፣ ክብረ ቅዱሳን በክብረ ቅዱሳን እመኒ ወክብረ ቅዱሳን ዜናዊ፣ እስመ ኵለንታኪ ኮነ ክብረ ቅዱሳን ተዜናዊ። እስመ ኵለንታኪ ኮነ ክብረ ቅዱሳን ተዜናዊ። ሐና መርዓት፣ ሐና መርዓት ከብዙ ሁሉ መከራ ዓይንሽን ክብረ ቅዱሳን ጠብቂ አደራ። በረከቱ።